ཨེམ་པི་ལ་དྭགས་འཇམ་དབྱངས་ཚེ་རིང་རྣམ་རྒྱལ་ने भारत पेट्रोलियम कॉरपोरेशन लिमिटेड के पेट्रोल पंप का इनॉग्रेशन किया। Member parliament ने कहा कि 2019 के बाद 19 नए पेट्रोल पंप्स खोले गए हैं। उन्होंने कहा कि इससे न सिर्फ टूरिस्ट और लद्दाख के लोगों को फायदा पहुंचेगा, बल्कि मकामी लोगों को रोजगार के अवसर भी फराहम होंगे। इस मौके पर कई मशहूर पर्सनालिटीज भी मौजूद रही। तो उसके तहत भी लोगों को यहाँ एम्प्लॉयमेंट मिलेगा। तो सर ने जैसा बताया, साथ यहाँ भी पेट्रोल पंप खोलना शुरू हुआ है, तो ये ང་ཏང་ཨི་གུ་པུག་ཕྱོགས་ནེ་ཕེ་ཆ་སེ་ལམ་མེ་ཀ་ང་ཏང་པེ་ཊོལ་པམ་ཅིག་འགོ་འཛུགས་རྟེན་འབྲེལ་སོང་སྟེ་ནོག། ཨི་པེ་ཊོལ་པམ་བོ་BPCL བརྒྱུད་དེ་ཏེ་ནེ་ང་ཏང་ཨི་ཕེ་པ་ཞིག་གི་ཁོང་ཨི་ཕེ་མཛད་དེ་ནོག། ངའི་བོ་བརྒྱུད་དེ་ལ་དྭགས་སི་མི་མང་ཡོངས་ལ་བཀྲ་ཤིས་བདེ་ལེགས་ཞུ་ཅེས་ཨིན། དམིགས་བསལ་ལེ་ང་ཏང་ཨི་ཊུ་རི་ཛམ་ནང་ཡ་ང་ཏང་ཨིན་ཌི་ཡན་ཨར་མི་ནང་འབྲེལ་ཏེ་ཙམ་ཞིག་ཕྱག་ལས་མཛད་མཁན་ཡོད་ཡ་ཙམ་ཞིག་ཊྲན་སི་པོར་ཊེ་ཤན་ནང་འབྲེལ་མཁན་ཡོད་ཅེས་ཞུ་ན་ཨི་ཙོགས་སེ་ན་ས་ཁག་ཅན་གུན་ནི་ཀ་པེ་ཊོལ་པམ་ཕེ་ཅེས་པེ་ཀ་ནེ་མི་མང་སེ་ཞག་དུང་ངི་མི་ཚེ་ནང་ང་དགོས་འདོམས་ཅན་ནི་སྤུས་ཀ་གུན་ཏེ་ནེ་ཏུས་ཏུས་སི་ཀ་ཐོབ་ཅེས་ཡང་ཀ་ཀ་དགོས་སེ་ཏེ་ཀ་ཐོབ་ཅེས་སེ་ཏེ་ནེ་ལས་སི་སྒྲུབ་པའི་ནང་ནོག། 2019འི་སང་སྔོན་ལ་ལ་དྭགས་སི་ནང་པེ་ཊོལ་པམ་13 མ་ནེ་མེད་པིན། 2019འི་སྟིང་ནེ་ཡང་19ཐེབས་པ་ཕེས་ཏེ་དེ་རིང་ལ་དྭགས་སི་ང་ཏང་ཟངས་དཀར་ནེ་བཏང་སེ་ནུབ་ར་ནེ་བཏང་སེ་དྲས་ནེ་བཏང་སེ་བྱང་ཐང་ཚག་པའི་ནང་ང་ཏེ་ནེ་ཡུལ་ཡུལ་ལེ་ས་གནས་མ་མང་པོ་ཞིག་གི་ཀ་བུད་ཁན་ནི་ལོ་གསུམ་མི་ནང་པེ་ཊོལ་པམ་19ང་ཏང་སོ་མ་ཕེ་ཉན་ཏེ་ནོག། ཡང་ཨི་ཚང་མ་ཕེ་ཅེས་པོ་ཏེ་ནེ་སྲིད་བློན་ན་རེན་དར་མོ་དི་སྐུ་མདུན་ནང་དག་ས་རྒྱ་གར་གཞུང་ངི་མ་ཤེད་ལ་དྭགས་སི་ཀ་ཏེ་ཕི་ཡ་སལ་ལེན་ཡོད་ཏེ་ནོག། ཅིག་ཏང་ང་ཏང་ལ་དྭགས་སི་མི་མང་གུན་ནི་མི་ཚེ་ཏེ་ནེ་ཏེ་ནང་ནང་དགུན་དུས་ལ་ལ་མོ་ཆ་ཅེས་སི་ཕི་ཡ་ཝིན་ཊར་གྲེཌ་ང་ཏང་སབ་ཟི་རོ་ཊེམ་པེ་ཅར་ནང་འགྲུལ་ཅེས་ཅན་ནི་ཌི་ཟལ་ཕེ་ཅེས་ཙོགས་ནང་མཉམ་པོ་རྒྱ་གར་རི་ས་མཚམས་སྲུང་སྐྱོབ་བི་ཕི་ཡ་རྒྱ་གར་རི་ང་ཏང་ཊུ་རི་ཛམ་ཡར་རྒྱས་སི་ཕི་ཡ་ཡ་ལ་དྭགས་སི་ནང་ང་ཚོང་འབྲེལ་ནང་ཅི་ས་གང་ཐོག་གི་ཕི་ཡ་ཏེ་ནེ་ཨི་ཙོགས་སི་ལས་སི་གུན་འགྲུལ་ལེ་ནི་ནོག། ཡང་པེ་ཊོལ་པམ་ཕེ་ཅེས་པེ་ཀ་ནེ་མི་ཅིག་ཅིག་གི་གྲོང་པ་ཅིག་ཅིག་གི་ཚོང་དོད་ཅེས་ཅིག་པོ་མན་པ་ཡ་ག་རི་གུན་ལ་པེ་ཊོལ་ཐོབ་ཅེས་ཌི་ཟལ་ཐོབ་ཅེས་ཅིག་པོ་མན་པ་ལ་ཏེ་ནེ་མ་ལས་སྣ་མང་པོ་ཞིག་ཡང་ཨི་པེ་ཊོལ་པམ་གུན་ནི་ཀ་ནེ་བིང་ནི་ནོག། དེ་རིང་ལ་དྭགས་སི་ནང་ང་པེ་ཊོལ་པམ་རེ་རེ་ཀ་ནེ་ང་ཏང་ཕྲུ་གུ་ཧ་ལམ་བརྒྱད་དགུ་10རི་ཀ་ང་ཏང་ནོག་རི་ཐོབ་བེ་ནི་ནོག། སོང་པ་ཏེ་བེ་བཞག་སྟེ་ཡང་ཏེ་ནེ་ལ་དྭགས་སི་ནང་ང་རྒྱུ་ནོར་དཔལ་འབྱོར་རི་ཐོག་ག་མ་ཞབས་ཏོག་ཆེན་མོ་འདྲོངས་སེ་ནི་ནོག། ངའི་ཏུས་པེ་ཀ་ཨི་གསར་སྤེལ་བརྒྱུད་དེ་ལ་དྭགས་སི་མི་མང་ཚང་མ་ལ་སྙིང་ཐག་པ་ནེ་བཀྲ་ཤིས།